बुढ़ा तो एची बात बात बुढ़ी गला डॉक्टर घर को बुढ़ा गला पखाल खाइबा माने गोटे गोटे को जर होइछि से पुनी पखाल खाउछि अड़ोसा लोक बुढ़ाटा अळसिया हां जब काम करे काम डरे रे मिछा मिछि के जर होइछि बोले उ कहि के सोइ पड़ा बुढ़ी देखले बुढ़ाटा केते दिन कष्ट पे मु जाउछि औषध आनि जे जाति पखाल पोसले छी आरि कुछ ना कोन सुसुनी बोले पापा बुकट ताकू तुलसी बाबा तारा बंदी आड़िया पर काले हाथी ओछिला बहुत कालिया पापा खाई न करी मजा खाई बाबला को मुझको मजा आड़िया पर काले हाथी ओछिला बहुत कालिया आड़िया ऊपर चालीची हाथी मोझिया बोटा कालिया के अरे 10-15 जण ए बड़ बड़ कालिया के मोझेटा बोटा कालिया रखी के थाउ का सासु कोच कालिया के बड़ बड़ कालिया के सेटा देखि के पद बंदेला आरि कुछ ना बाड़ी रे रानी से बाड़ी चलपा ताकू तुलसी बा मजिया पा ए बाड़ी लोटा से अरे भाई नो मोनो तो भाउजो चाली छिनीला हां ये कोई भाई ले से कोई भाई ले मु देखि कत बात दीदी ए 7 मास रे 7 प्रकार साग होय गेला 8 मास रे 58 पिठा रांधि देबो हपनी हमर ठेकी दे चुल जाई ठेकी हां ठेकी कोन होला ओ ठेकी के दे जाई ठेकी तो चली के नहीं धरि पर ना तार धर दे छी धर ठेकी मर के चनेला धान कोटा बंधा केला मोटे के चनेला अच्छा ठेकी टमाटर की ठेकी मर के चनेला धान कोटा बंधा केला मोटे के चनेला दीदी हां बड़ी चीज ठेकी तर धरा पड़ी ठेकी का धरे सब पचा हां हां ये सार सर खचा पाटी खचा एकदम ठेकी केडा केडा भार काठ भारा कटरा भाई सर खचा पाटी खचा न ठेकी अच्छा तू कोन छोड़ धरी हां बोल धरी छी ठेकी चरा नहीं छी बाणिया घर धरी छी ठेकी चरा दीदी जो बाणिया घर जे दी जण स्त्री लोक बसछ ना माने चिंतित नहीं ए सुन सेठी क्या ने ସେମାନେ ନେଇଯାଇଛି ତାଙ୍କ ଦରକାର ନେଇଯାଇଛି ଚାଲ ଆମେ ତାକୁ ସେଠି ଆଣିବା ସେଥିପାଇଁ ଦେଖୁନ ମୁହଁ ସୁଖେ ବସି ପଚାରିଲେ ଶୁଣ ଆମେ ସେଠି ଆଣିବା ଚାଲ କୁଟି ଆଣିବ ହଉ ନେଇଯାଇଛି କୁଟି ଦେବେ ଚାଲ ଚାଲ ରେଡି ରାଧାରେ ଜାମିନି ବୃନ୍ଦାବନୀ ଚାଉଳ କଟେ ସାରା କାମରେ ये धान कुटुछ ना नाचुछ है एटा धान कुटुछ ना नाच ध्यान दबा भले कुटुछ ହେଲା ହେଲା ଦିନ ହାତ ଧରିଛ ରେଡି ଦିନ अनि ठेतु मछि देल कमाई अनि ठेतु मछि देल कमाई कोई जा मसाड़ मुझा दे दो मछि दे तो
তো পিঠা খাইব বড় নানি ও বড় নানি সে তার বঞ্চিব তো সে পত্রার কথা তোমরা ওটা ছড়িয়ে পড়ে যাওয়া যায় এ পড়া নয় খাটি রে এ ফাটলে তো খাটি মার দিবে তো পেট তো বড় এটা পিঠা রান্ধিলত না এমনি যে তখন সরি পড়ে যা ও হট পিঠা খাইলে তো মরণ হই আচ্ছা দিদি পিঠা যে রান্ধিব তাহলে তো পুঠে আনলো কি কি পিঠা রান্ধিব বেলা কি পিঠা রান্ধিব আর কুটুমা কাল বুতমা কাল কুটুমা কাল বুতমা ইন্দ্রজাল ইন্দ্রজাল আগরতলা আগরতলা কাতলাঘোড়া কাতলাগড়া চড়ি নখা চরকা পড়া চটা এ কোন পিঠা খাইবে কি দেব না মଣିষ মুন্ডে তড়কা পকাই মারি মারি না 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 শোন ইয়া ভিতরে আপনার পর্বত রয়েছে পর্ব আছে কোন কোন উলকুটি কুটি ফুলকুটি বলকুটি কেন্দ্রকুটি বেলকুটি ছালু ছুলানি ঝাল ছুলাই দেউর ভোলানি বেল কোলাই সদা ছুটানি বড়া ছুটাই শিয়াবানি ইয়া বাবুই কোন জায়গায় ওদকুটি ফুলকুটি কে চিত্রাচন্ডী শীতলা চণ্ডী কেন্দ্রকুটি লক্ষ্মী লক্ষ্মী ঠাকুর ଆଉ ସରାଛି ଜାଣି যে ব্রাহ্মণ ঘরে শিবলিঙ্গ পূজা ବ୍ରାହ୍ମଣ ଘରେ ଶିବଲିଙ୍ଗ ପୂଜା ଦେଉରୀ ପୂଜାଣି কেউ বক্সি মাসে গুরুবার চালিগলা ମକ୍ସି ମାସ ଗୁରୁବାରରେ ଭାଉଜମାନେ ଚାଉଳ ବତୁରେଇ ଦେଇ ও যা নড়ি আনে ଆଉ ଶିଆଳି ବେଗୁଣି মকর সংক্রান্তি পড়াইলা ଏଇ ମକର ସଂକ୍ରାନ୍ତିରେ ଯୋଉ ଯାତ୍ରା ଚାଲିଛି ଗଙ୍ଗାମଲା ହଉଛି ଏଇ ମକର ସଂକ୍ରାନ୍ତି ଆଉ ଆଜି ହଉଛି କଣଜାତି ষষ্ঠী পূজা ଘର କୋଣରେ ଗୋଟିଏ କୋଣରେ ଷଷ୍ଠୀ ପୂଜା ଆଚ୍ଛା ଦିଦି ଏ ତ ପିଠା ରାନ୍ଧିଦେବ ଆଉ କିଛି ଜିନିଷ ଦେବାକୁ ହବ কোন 9 ମାସରେ ଲାଳ ଦେବାକୁ ହବ সোলা চবেই চবেই লাড়ি বলতে সে খাই ছি দে বড়া খাটি চবেই লাড়ি না কোন ଚୋପେ କିନେ ତାହେଲେ? ଜହନା ଖୁଲନାକୁ ଶାସ୍ତ୍ର ମତେ ଯୋଉଗୁଡା କହିଥିଲା ମୁଁ ଗୋଟି ଗୋଟି କରି କହିବି এ চুপ কর। তুই গোটাল গোটাল কই তো আগে ଆଇ ମତ ତାହେଲେ କରୁଛୁ ନା ତମେ ପାଚିଲା ଗୋଡାଳି ଫଳ ଆମ ଜାମିର ଦିଦି ବେଲା ପକୁଡ଼ା ଦିଦି ବେଲା ପକୁଡ଼ା ତାତେ କୋତିରି ତୁଲା আচ্ছা এটা রাত্রে মো খেজুরি চুড়াছে কোন পাবি সে খাই মাসি এটা খেজুর চূড়া দাও না খেজুর চূড়া এটা পাগল চল বা খেজুরি চুড়া রাত্রে কোন পাবি খেজুর চূড়া খেজুরি চূড়া তাহলে ଉତ୍ତମରେ ପାଚିଲା ଡାଳିମ୍ବ ଫଳ হ্যাঁ বেদনা বেদনা ବେଦନା ଆମ୍ବ ଜାମ୍ବ হ্যাঁ ବେଦ ବକୁଳ କୋଳି ତା ସାଙ୍ଗରେ ଖଜୁରୀ କୋଳି ওই যে প্যাকেটে বিক্রি হচ্ছে ଆଜ୍ଞା দেখিব সে কথা নাই কই মনে খেজুরি চুড়া ଆହୁରି କହିଛୁ ନା কথা কর ଭାଜା ନିମିକି ଆଣ ପଥର ମୁଡ଼ି ଅମୃତା ଭଣ୍ଡା ଆଣ କୋଚିକା ଖୁଡ଼ି ଦିଦି କୋଚିକା ଖୁଡ଼ି କୋ ଆଇତେ ମଜା ମୋରା ଲୋଡ଼ି কোন কইলু কোন খাইবি ঠাকুর খাইবে খাইবে କ'ଣ କହିଲି কোন কইলু কোনটা কইলু কোন କିଛି ତ ଭାଜା ବୁଝିଲା ନିମିକି ଆଣିବ ସରୁ ମୁଡ଼ି হ্যাঁ ଅମୃତ ଭଣ୍ଡା ଆଣିବ ও ভাজ নেইনি জানি সরু মুড়ি আও অমৃত ভন্ডা কোসি কা কষি কাটা ଆଉ କିଛି ଶୁଣ ଖାଜା ଗଜା ଆଣିବ ଅତି ସୁନ୍ଦର ରସଗୋଲା ଆଣିବ ଏ ଦାନାଦାର ସାଇତେ ମନାଲି ମୋରା আই
ପଇସା ଦେ କଣ ପଇସା ଛୁଆ ଏଠି ଜମ୍ବୁ ବଜାରରେ କେତେ ବଡ ବଡ ଗଜା ଅଛି କଟ ବଡ ସବୁ ଖାଲି ଗଜା ଖାଇବ ହଁ ଆରେ ତମକୁ ଗଜା ଖାଇବ କହିବି ଆଉ ଖାଜା ଗଜା ଯେମିତି ଛେନା ଗଜା ରସଗୋଲା ସେମିତି ଖାସ୍ତା ଗଜା ଗୋଟେ ଅଛି ଓହୋ ଖାଜା ଗଜା ଆଣିବ ଛୋରିମୁড়ି ହଁ ଅମୃତଭଣ୍ଡା ଆଣିବ କଷି ଆସିବ ହଉ ରସଗୋଲା ଆଣିବ ଦାନାଦାର भगने में कियाना दिल पे सुंदर गो खाइते मन हुई मोरा କଣ ଖାଉଛୁ ବୁଝିବା ଟିକେ ମରି ଯାଉ ଏଠି ରହିବାନି ପଳେଇବା କାହିଁ କହିଲୁ ଆମ ପୋଲିସ ବାଧ୍ୟ ହବ ଏ ପଡା ମୁଇଁ ବିଷ ଖାଇକି ମରିବ कौन कौन आज बड़े लुची पड़छ ଥାଇମାଇଡ୍ ଫେରାଡଲ୍ ଖାଇକି ମରିବ ओ फेरटल खाइके मोरबी त माने सेते पड़छ ଆସ ଖାଇବ ଗଛରେ ଦିଆ दीदी मुगा फेरटल खाइबी तम दी जण किडे दे दे କାଇ ସାଙ୍ଗା ଖାଇ କାଇ ଖାଇ ଥାଇମାଇଡ୍ କାଇ ଖାଇ नादर बोलते जे बाइगण गछ दिया जे फेरटल नादर ए जो बुंदी मिठी मोचर मिठी जानछ ଇଏ ଖରା କହୁଛି ବେ ସେଇଟା ଓହୋ आर कछ कपूर धुड़ी ध्यान रे कथि बुखोई दसके ते बुद्धि मो साधई दिदी मन साधई को कैसे मन मंगाई ଏ ଶୁଣ ହେଲୋ ଭାଇ ସାର୍ ନା ଶୁଣ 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 ନୂଆ ନା ଶୁଣିଲେ ସାର୍ ତୋଳି ଫୋପାଡ଼ି ଦେବା ସବୁ ए लुगा का छड़ा କଣ ତାହେଲେ कपूर धुड़ी ध्यान सरू ध्यान ସରୁ ଧାନ ସୋରି ଧାନରେ ଖଇ ଭାଜିବ ତା ସାଙ୍ଗରେ ମଇଁଷ କ୍ଷୀର ଛି ଦେଇ ଛି କି କଥା ଘରେ ଯୋଉଟା ଶାସ୍ତ୍ର ମତେ ଖାଇବା କଥା ସେ ପଚରାও ଭଲ ଦବ ଏଇଟା ତ ଗଲା ଜଳଖିଆ ଦିଦି ଏଇଟା ଜଳଖିଆ ହେଲା ହଁ ୟା ପରେ ଭାତ ଖିଆ ବି ଅଛି ଆରେ ତୋ ପେଟରେ ରଖିବୁ କୋଉଠି ତୁ ଆରେ ଦିଦି ଯାହା ନ ଦବ ଶିବର ମୁଣ୍ଡେ ତୋ ପାତ୍ରା ମୁଣ୍ଡେ ଗୁଆସିରେ ମୁଣ୍ଡେ ସେ ଖାଇବ କୋଉ ବଟି ଆଉ କୋଉଠି ଦବ ମୁଣ୍ଡେ ନେଚୁଣ୍ଡେ ତୁଟେ ଦେ ପିଲାଟା ମୁଣ୍ଡ ଦେଇ ଖାଇଲେ ଆଉ କିଛି କଣ ସୋରିବାନ ଚାଉଳ ରାନ୍ଧିବ ତୁଇ ତା ସାଙ୍ଗେ ଦେବୁ ଗାଈ କ୍ଷୀର ଦେଇ ଚଳିବ ଚଳିବ ହବ ତ ଦକ୍ଷିଣ ସାଗର କଦଳୀ ମଞ୍ଜା ସୀତା କାଟିନା ଦିଦି କରି ମଜା ଦିଦି କରି ମଜା କର ଖାଇତେ ବହୁତ ମଜା ବାବୁ ଆଉ ଆମେ କେହି ମରିବାନି ଏ ମୁଇ ସମୁଦ୍ର ପେଟନା ପୋଖରୀ ସେଠି ବଙ୍ଗୋପ ସାଗର ଖାଇବ ଚୁପ କର ଏ ଦିଦି ସାରା ଖୁସି ଚୁପ କର ହେଲା ଦିଦି ଏ ଯୋଉ ଥୋଳି ମାଛ ଭଳିଆ ହେଇଛି ଟିକେ ପାଣି ଟିକେ ଲୁଣି ପାଣି ଟିକେ ବାଜିଲେ ମୋଟା ହବ ସେ ବଙ୍ଗୋପ ସାଗର ଖାଇ ରୁହ ଜଣେ ତମ ଆଖି ବି ଟେରା ଅଛି ଆଖି ଭଲ ହେଇଯିବ ଆଉ ଏ ପାତି ହେଇଯିବ ଆରେ ମୋଟେ ମୋତେ ବୁଝେଇବ ଗଙ୍ଗ ସାହେବ ତମେ ଦି ଜଣ ଖାଇଦେବ ଚୁପ କର ଦକ୍ଷିଣ ସାଗର କଦଳୀ ଗଛର ନାଁ ଯେମିତି ପାଟ କର୍ପୂର ବନ୍ତଳ ଚିନି କଦଳୀ ସେମିତି ଦକ୍ଷିଣ ସାଗର କଦଳୀ ଗଛ ନାଁ ଅଛି କଦଳୀ ଗଛ ତାକୁ ମଞ୍ଜା କାଟି ଆଣି ସୂତା କାଟିକି ଭଜା କରିବ ସୂତା ନ କାଟିଲେ କିଲାର ବେକରେ ମୁଣ୍ଡ ହେଇଯିବ ନା ଆଉ କୋଉ ଶୁଣ ରୁହି ମାଛର ମୁଣ୍ଡା ଗୋ କରିବା ଛଡ଼ା ଏଠି ଚାଟା ଖୋଦି କାରା ଆମର ଦିଦି କାରା ଆମର ସଙ୍ଗେ ପାଲା ଛଡ଼ା
ମାଡୁଆ କରିଦେ ହେଲା ଚୁନା ମାଛକୁ ଦିଦି ଗୋପର ଚଚଡ଼ି ରସକେ ଦେବୁ ଦିଦି ଏ ପୁରା ବଡ଼ି ଦିଦି ଏ ପୁରା ବଡ଼ି ଖାଇତେ ମନା ମୋରା ଜଡ଼ି सारा क्या सुनी कहानी पे करी साला मोर गोटाई बोले फूलबो से खाई गए ছি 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 এ পড়া বল যা अरे মনে গোটা বলে ফুলবো খান্তি মাগি রে ছি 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 আচ্ছা দিদি জনে যদি মরি গলে ଦି ଜଣଙ୍କ ମଙ୍ଗଳ ହବ ତମମାନଙ୍କୁ ଫୁଲ যা साला मनीष फूल के मनीष खाए খা এ খান্তি এ দিদি না এটা ডাহান এ চুপ কর এ দিদি শুন এই যে ফুল ତମ ଫୁଲ ଖାଇବି ଫୁଲ ପଡିବା फूल बड़ी এই যে ଚାଳରେ ପାଣି ପକେଇରୁ ପାଣି କିଚୁରେ ଆମେ ପିରି ପଟେ ମଶା ମଶିରେ ଯୋଉ ବଡି ବଡି ଫୁଲ ବଡି ओ ये फूल बड़ी से करे चुना मार चट साला की इंटरेस्टेड हां ଆରି ପଛେ କୋଉ ମାଛକୁ ଦିଦି ଗୋ କରିବା ଭାଜା ସରିଷା ତେଲ ଦେଇ କରିବା ଭାଜା ଦିଦି କରିବା ଭାଜା ଖାଇତେ ମଜା କଣ ବୁଝିଲା ଦେଇ ପଡିଲା କଣ ବୁଝିଲା गो माछ अच्छा चंपा पाते हले गो माछ केते बाट जाय कोई রাগা তাড়া বছর উপর पाटी करबो হ্যাঁ চুপ কর बांदरे केते बाट जाय କହିଲା ବା କେନେ ନା କେନେ ନା ତାଳ ଗଛ ସେଠି କେନେ କେନେ ଯାଇ ପିଲାଟାକୁ ମାରଦା ଆମ ମୁଣ୍ଡ ଉପରେ ଫୁଟିକି ବାହାରି ଯିବ ছি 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 ସେ କଣ ଜିଅନ୍ତା କଇ ମାଛ ଆମେ ପାଟିରେ ଛାଡିବା ତାକୁ ସୋରିଷ ତେଲ ଦେଇ କାଟିକି ଭାଜିକି ଆଣିବା ନା बचा हो ଆଉ ये मोहली जीवते छाड़ ଆଉ କଛ कौन ଡେଇ ଡେଇ ଗଲା ସୁନା ପଡେ ସୁନା ଆଣି ଦିଆ କାଲି ପାଣି ଗଲା ସୁନା ପଡେ ସୁନା ପାଣି ଆଣି ଦିଆ କାଲି ପାଣି कोई बा କଣ ହେଇଛି କଣ ଓ ତମେ ସୁନା ବଣି ଦିଦି ଏ ସୁନା ବଣି ନା ତ ଏଟା ଶାଗୁଣା ବଣି ଏଟା ଶାଗୁଣା ଭଳି ଦେଖା तू कोई उठी जानियो ଆରେ ଏ ତ କଥାର ପଦ ଗୀତର ଛନ୍ଦ हां ଡେଇଁ ଡେଇଁ ଗଲା ସୁନା ବଣି हां ତୁମେ ଆଣିଦେବ କାଞ୍ଜି ପାଣି छी छी ई पोतरा गंधर से गाई बोल तो खाउची ছি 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 ଓ ଗାଈ ବଳ ତ ଖାଉଛି ନା ରୁହ ଗାଈ ବଳ ତ ଖାଉଛି ତ ଦିଦି ओए ଶାସ୍ତ୍ର ମତରେ ଅଛି ବୈଜ୍ଞାନିକ ମତରେ ଅଛି କାଞ୍ଜି ପାଣି ପ୍ରଦେଇ ପିଇ ବାହାରକୁ ବାହାରିଲେ ଅଂଶୁଘାତ ରୋଗ ହବନି ଏଇ ଖରାଦିନେ ଜମା ଅଂଶୁଘାତ ହବନି सुना 10 चटे खले पी दे ଆହୁରି କଣ ଶୁଣ कौन बड़ी अंतरी हिला बेरी गो रख दिया धकेरी गो दूध कोनी बाटो से देबी खीर देले हेई जीव खीर केते बाटर खिरी खिरी आसीबो আই জম্পু বাজার পাট খিরখিরে আসে पूरा जम्बो बाजार दे केला गंदा दे सब खीर आ केते खिरा रहबा मानो दीदी हां बाड़ी अंटारे हिला बिरी हाँ। हमें खाली थोड़े चावल को सीधे रांधबो खिरी तुम पानी पड़िबो हला रांदबी और कुछ सुनो बड़ी अंतरी डके काओ रख दिया खिला
ଛେଚି ଲାଉ ଛେଚିକି ପୁରା ଛେଚି ବାଡ଼ି ଅଣ୍ଟାରେ ଡାକେ ଖାଉ ତୁମେ ରାନ୍ଧି ଦେବ ଛାଞ୍ଚି ଲାଉ ରୋଷେଇ କରିବ ଆଉ ଗୋଟେ ଅଛି ଆମ ଡାଲରେ ଡାକେ ଛୁଆକୁ ଆଣି ଦିଅ କଞ୍ଚା ଛୁଆକୁ ଏତେ ଖାଇସାରିଲା ପରେ ମତେ କହୁଛି କଞ୍ଚା ଗୁଅ ଦେଇ ମୁଁ ଖାଇଛି ଦିଦି କଞ୍ଚା ଗୁଆ ଖାବୁ ଦିଦି ଗো କଞ୍ଚା ଗୁଅ ତମ ଦିଟା ଖୁଏଇବି କଞ୍ଚା ଗୁଅନି ଅମୃତ ଭୋଜନ 500 ପଇସା ଅମୃତ ଭୋଜନ 500 ପଇସା ଖାଇବା ଶେଷରେ ମୁଖ ଶୁଦ୍ଧି ପାଇଁ କଞ୍ଚା ଗୁଆ ଦେବାକୁ ପଡ଼ିବ କଞ୍ଚା ଗୁଆ ମୁଁ କହିଲି କଞ୍ଚା ଗୁଅ ଖାଇବି ଏଇ ତ ମୁଁ ସବୁ କିଛି କହିଦେଲି ଆଚ୍ଛା ଦିଦି ପ୍ରତ୍ୟେକ ଝିଅଙ୍କର ବାପା ଘର ଖୁଦଗଣ୍ଡାକୁ ଆସ ନିଶ୍ଚୟ ତମେ ଯାଅ କିଛି ପଇସା ନେଇ ଭାଇଙ୍କୁ ଦେବ ମୋ ପାଇଁ କଣ ଆଣିବ ଠିକ ଅଛି କାହିଁକି ନା ବାପା ଥିଲା ଯେତେବେଳେ ରାଜା ସେ ଧନୀ ଥିଲା ଆଚ୍ଛା ଆଚ୍ଛା ବାପା ଚାଲିଯିବା ପରେ ମିଠା ଭାଇଟା କଣ କରୁଛି ଠିକ ନାହିଁ ହଉ ତମେ କିଛି ପଇସା ନେଇଯାଅ ବୋଉକୁ ଦେବ ଭଲ ଜାଣିବ